ሰኒ ውዕላ ወሰኒ ማስያም ሓይሳም ወሓይሳት መተቅብለት ቴሌቪዝዮን ኤርትርያ፣ ዮም 4 ኦክቶበር 2025፣ ካናይ እለ ሰዓት ኣኽባር ቀበት ዐድ ወካርጅ እንደ ጸበጥነ ማጽኣምኩም ሌና። ከማ እዩ ዲብ አርእስ ኣኽባር ግል አስተብዴ። እት አቅሊም መገብ ፈዳብያን ሙደርሲን ጃኢዛት ታየበው። እት አቅሊም ምግብ እብ ኪደት ቃኑን ትራፊክ ለትሸከየ ዐረባት ቅራመት ገብአት እተን። እት ሙዴርየት ስኔ ወሻምብቆ እግል ሕጉዛም ጀሃዝ ሰዳይት አላት ምህሮ ገብአት። ምን አኽባር ካርጅ፣ አውስትራልያ ከፍፍል ጣኢራት ሐርብ አስክ እስራኤል ትነዴ ከምሰል ጸንሐት ተቃሪር ፈድሐ። ቡልጋርያ ሐዲስ ጣኢራት ሐርብ እግል ምን አሜሪካ ትትከበት። ርኢስ ዶናልድ ትራምፕ ወርኢስ ከነዳ ህድግ ትጃረት እግል ሊደው ከምቱ ተሐበራ። አርእስ አኽባር ታብዑ ጸናሕኩም። ዲብ ተፋሲል አኽባር ግንትዐዴ። ፈርዕ ተዕሊም አቅሊም ምግብ ምስል ፈርዕ መሕበር ሙደርሲን እንደ ትመቃርሐ፣ 15 አንሳት ለብቶም 36 መሰል ሰኔት ላቶም ሙደርሲን ጃኢዛት ሀባ። ለእት ዮም 4 ኦክቶበር ዲብ ቃዐት ኤክስፖ ለገብአት ዓደት እብ መናሰበት 5 ኦክቶበር እድንያይት አምዕል ሙደርሲን ለትነዘመት ታ። ጀዋእዝ ለተህየበው ሙደርሲን 8 ሰነት ወምኑ ወለዐል ተጃርብ ወሽቁል ለቦም ሕሩያም እት ገብኦ፣ ምን ረውደት ምግበይት ወመአንብታይት አስክ ካልአይት ደረጀት ዲብ ሽቁል እዳረት ለከድሞ ከምቶም ተሐበረው። መስኡል ፈርዕ መሕበር ሙደርሲን አቅሊም ምግብ መምህር ዳንኤል መንግስተአብ እት ለአስመዐየ ከሊመት፣ አትናየት ሙደርሲን ፈዳብያን ምንላ ዲብለ ብሰባ ጃኢዘት ለከልቀ ንየት ሰኔት ወኬን ዲብ ስን ደሪስ ወአድረሶት እት ለገብእ ጅህድ ፍገሪት ከምሰል ቡ ወደሐ። መስኡል ፈርዕ ተዕሊም አቅሊም ምግብ ኡስታዝ በላይ ሀብተጋብር እብ ጀህቱ፣ እድንያይት አምዕል ሙደርሲን እግል ፊቅያዶ ሌጠ እንዴ ትገብእ ናይ ምህነት መስኡልየት ለተሐሰሰ ወገለድነ ለነትሐድስ ዲበ አምዕል ከምተ እንዴ ዘክረ፣ ጃኢዛት እግል ለተሀየበው አሰናይኩም ቤላ። እት ደንጎባ ሙደርሲን ማልየት ሸሃዳት ወምን ናይ ሕሽመት ጋሸ ትከበተው። ለመናሰበት እብ ዕፌ ጋምለት ዐለት። ዮም ዓመት አደቃብ ሙደርሲን ካህለት እንደ ትወቀለት ዐቦት ዳይመት ለአክድ እበ ትብል ስቅራት፣ እብ ደረጀት እዲና እግል 32ይት ኢነተ ወእብ ደረጀት ወጠን ህዬ እግል 29 ኢነተ ትትዓየድ ለህሌት እድንያይት አምዕል ሙደርሲን እብ ዱቅሪ ወወለት ገበይ እብ ደሪስ ወአድረሶት ለትፈረረው አንፋር ወመአሰሳት ለተሐልፈ ቴለል እንደ ጌመመው እግል ሙስተቅበል እብ ለሔሰት ደረጀት እግል ልብጽሖ መስኡልየት ለተአረፈዕ ከምታ እንዴ ሐበረው፣ መሕበር ሙደርሲን ዲብ ለአፍገረዩ ሸሬሕ አትፋቀዳ። እት አቅሊም ምግብ እብ ኪደት ቃኑን ትራፊክ ሸክወት ለትቀደመት እተን ዐረባት ዝያድ 10 ሚልዮን ነቅፈ ቅራመት ገብአት እተን። ተቃሪር እሊ ከበር መንሱር ዑስማን እግል ተቀድሙ ቱ። እት አቅሊም ምግብ እተ ሐልፈው ስዕ ወሬሕ እብ ኪደት ቃኑን ሸክወት ለትቀደመት ዲበን 61,000 መዋሰላት ሐድ 10.5 ሚልዮን ነቅፈ ቅራመት ክም ገብአት ዲበን ቃእድ ፖሊስ ትራፊክ ሜጀር ሀብተ ገብሩ ሐበረ። ምን እለን ሸክወት እንደ ትቀደመት ቅራመት ለገብአት ዲበን መዋሰላት 37,089 መኪነት፣ 15,068 ዐጀለት፣ 402 ዐጀላት ሞቶር ወ24 ህዬ ካሮታት ተን። እትሊ ትሸርሐ ወርሐት እብ ሰበብ ለጀረ 2,087 ብቆት 27 ነፈር ክም ሞተው፣ 114 ክቡድ፣ 409 ህዬ ቀላል መደረት ገሮብ ክም ጀሬት እቶም ለሐበረ ሜጀር ሀብቴ፣ ዲብ መምተለካት ዝያድ 13 ሚልዮን ነቅፈ ደማር ክም ሳደፈ አፍሀመ። ለበዝሐ አስባብ ብቆት፣ ከምረት ሳትያም እት እንቶም ለሰውጎ፣ እምበል ርኩሰት መካይን ለልሐርኮ፣ እግል ሰብ አገር አውለውየት ለኢልሀይቦ፣ እትጅሆም ለኢጸብጦ ወመሳፈቶም ለኢለዐቅቦ ክምቶምመ ሸርሐ። እምበል እሊ፣ ፖሊስ ተራፊክ አቅሊም ምግብ ምስል በዐል መዝ መዋሰላት ምድር እንደ ተዓወነ እብለ ወደየ መራቀበት፣ ዲብለ ኢትሰምሐ እግለን ወራታት ሸቅየ ለጸንሐየ 202 ኮድ ሐቴ መካይን፣ እብ ዓመት ዝያድ 1 ሚልዮን ነቅፈ ቅራመት ግሩሽ ክም ገብአት ዲበን ሜጀር ሀብተ እብ ተውሳክ አፍሀመ። ዲብ ደንጎበ ሰዋጌን ወሰብ መካይን፣ እብ ውዛረት መዋሰላት ለገብእ ናይ ሖል ብሑስ ቦሎ ክላውዶ፣ እግል ሐሊፍ እንደ ትበሀለ ለገብእ መትባዳል ቅጣዕ ቅያር እንደ አዝመው ምኑ፣ አውለውየት እግል ደሐን አርወሐቶም ወመሳፍሪን እግል ለሀቦ መስኡልየት እግል ልርፍዖ አትፋቀዳ። ሐምደኪ መንሱር ዑስማን። ዲብ ብዕድ ከበር ምን ንትዐዴ፣ አቅሊም ጋሽ በርካ ሙዴርያት ስኔ ወሻምብቆ እግል ሕጉዛም አላት ምህሮ እብላ ተሀየባ። እሊ እብ መክተብ ዐመል ወረዓየት እጅትማዕየት ለተሀየበ አላት ዲብ ሙዴርየት ስነይ እግል 150፣ ዲብ ሙዴርየት ሻምብቆ ህዬ እግል 70 ደረሳይ ከም ተሀየባ ወካይል ኤሪና ሐበረው። ሀደፍ ለሰዳይት ደረሳ እብ ሰበብ መሕገዝ እጅትማዕየት ወእቅትሳድ ምን ዐጉለ ተዕሊም እግል ኢልትዐንቀፎ ከምቱ ለሐበረው መስኡሊን ለመካትብ፣ ዋልዴን ወሙደርሲን እግል ልወጅሆም ወለአትናዩቶም ትፋነው። ውዛረት ተዕሊም እግል ሰነት ድራሰት 2025 2026 ምን ረውደት እስክ ኩልያት ለሀለው ደረሳ ክድመት ላልሀይብ ዐውል ዝያድ 3 ሚልዮን ነቅፈ አላት ምህሮም ምን ካርጅ እንደ አቴት እተ ሐልፋ ወርሕ ኦጎስት ዲብ ኩለን አቃሊም ከምሰል ወዘዐት ልትአመር። መክተብ ተዕሊም ሙዴርየት መንደፈራ ዲብ እምትሓን ሳምናይ ፈስል ለትረከበት ፍግሪት ለጌምም ህድግ እት ዮም 3 ኦክቶበር ወዳ። መስኡለት ለመክተብ መምህር ብላል አርአያ እተ ቀደመቱ ተቅሪር፣ ዲብ ሰነት ድራሰት 2024 2025 ዲብ ወጠንያይ እምትሓን ሳምናይ ፈስል ምን ለእምተሐነው 72 ምእታይት ከምሰል ሐልፈው እንዴ ሐበረት፣ ምነ ቀደሚሃ ለዐለት ሰነት እብ 10 ምእታይት ዐቦት ከምሰል አርኤት አብርሀት። ለትረከበት ፍገሪት መቅደረት ደረሰ እግል ትትወቀል እብ ደረጀት መዳርስ ለገብእ ጅሁድ ለትወድሕ ከምቱ እንዴ ሐበረት አሰይደ ብላልያ፣ ፍገሪት ድህርት ለሰጀለየ መዳርስ መሻክለን እንዴ አመረያ ሐል እግል ሊደያ እግል ልክደመ ትፋቀደት። መስኡል እዳረት ወማልየት ፈርዕ ተዕሊም እቅሊም ግብለት መምህር ገቡን ሐዲሽ እብ ጀህቱ፣ አስባብ ድዑፍ እንዴ ተአመረ አርትዖቱ አግደ ወራታት መዳርስ ከምቱ እንዴ ሐበረ፣ ሙደራእ ሰኒ እግል ልሽቀው ትፋና። ሙሽተሪከት እብ ጀሀቶም ለሐምቀው ደረሳ እንዴ ተአመረው እግል ልሰደው ለትበገሰ በርናምጅ እንዴ ትጌመመ ዝያድ እግል ልትከደም ዲቡ መምርሕ ሽቁል እግል ልትሀየብ፣ እብ ጀሀት ዋልዴን ወሬፍዐት ሀመሌ እግል ኢልሀሌ፣ እግል አትናያት ፈዳብያም ልትትነሰእ መባደረት ህዬ እግል ትተላሌ ለልብል ረአይ ቀደመው። ዲብ ደንጎባ መመቅረሓ ሽቁል ሙዴርየት መንደፈረ ሰይድ ተስፋይ ጸጋይ፣ ፍገሪት ደረሳ እግል ትትወቀል ለገብእ ጅሁድ እት ሀደፉ እግል ልብጻሕ እዳረት ሙዴርየት ጅሁድ ከምሰል ተአዘይድ አከዳ። እብ መናሰበት እድንያይት አምዕል ስያሐት ዲብ ስነይ ወዐዲ ቀይሕ እግል ሰብ መአሰሳት ወሸቃለ ሂበት ከደማት ስያሐት እት ሰፋየት ለልትሀየብ ከደማት ወደሐን ለረከዘ መሓደራት ተሀየባ። ዲብ ቅስም ስያሐት እቅሊም ጋሽ በርካ መስኡል ፈርዕ ሕፍዝ ወመታብዐት አርዛቅ አሰይድ ስምረት ገብረመድህን እት ዮም 3 ኦክቶበር ዲብ ስነይ እግል 170 ሸቃለ ሂበት ከደማት እት ለሀበዩ መሓደራት፣ እምበል ሰፋየት ወእዳረት ከደማት ሰኒ እግል ዐማይል እተይ እግል ልትረከብ ምኑ ከምሰል ኢቀድር እንዴ ሐበራ፣ መአሰሳት ዐሚል እብ ዐሚል መጽእ ምኑ ለትብል አፍካር እንዴ አዝመው ምኑ፣ ገበይ ከደማተን እግል ለአስንያ ወእግል ለአትናይታ ሐበራ። ሙሽተሪከት እብ ጀህቶም ከደማት ሳፊ እግል ልትአከድ ከምሰል ከድሞ እንዴ ሐበረው፣ እሊ ለሸብህ መሓደራት እግል ልተላሌ ትፋነው። ዲብ መዲነት ዐዲ ቀይሕ ዲብለ ተሀየበ እሊ ለሸብህ መሓደራት ህዬ፣ መስኡል መክተብ ስያሐት አሰይድ ተስፋይ ግርማይ፣ ተጠውር ስያሐት ምስል ሰፋየት ለልትሀየብ ከደማት ለአገይስ ሰበት ቱ፣ መአሰሳት ወሸቃለ ሕስር እንዴ ተሀየበዩ እግል ልሽቀው ዲቡ አትፋቀዳ። ቃኢድ ቦሊስ ሙዴርየት ዐዲ ቀይሕ ካፕቴን ኪዳነ ፍትዊ እብ ጀህቱ፣ ኢሐሸሞት ቃኑን መሻክል ክቡድ ሰበት ቡ፣ መአሰሳት ለልትሀየብ መምርሕ እብ ዋጅብ እግል ልትነፈዐ ቡ አትፋቀዳ። አስክ እላ ለታብዑ ጸናሕኩም አክባር ቀበት ዐድ ሐቆለ መትዓደይቴ እብ አክባር ካርጅ ክለቅብለኩም። አርሕብ ብኩም እብ ድግማን ዲብ አክባር ካርጅ ግንትዓዴ። አውስትራልያ ከፈፍል ጣኢራት ሐርብ ዱቅሪ አስክ እስራኤል ትነድእ ከምሰል ጸንሐት ለፈግራ ተቅሪር ፈደሐ። እብ አሳስ ለተቅሪር ምን ኦክቶበር 2023 አስክ ሰፕተምበር 2025 68 ጽዕነት ጣኢራት ተጃረት አስክ አውስትራልያ ዱቅሪ አስክ እስራኤል ከምሰል ትነድአት እሙር ህላ። እስራኤል እት ዮም 7 ኦክቶበር 2023 ዲብ ቅጣዕ ቀዘ ህጁም ሻምል ሐቆ አንበተት፣ ምን አውስትራልያ አስክ እስራኤል ለልትጎረት ከፈፍል ጣኢራት ወስክ ከምሰል ዐላ፣ ዲብ ወርሕ ኖቨምበር 2023 ሌጠ 10 መረት ከምሰል ትነድአት ተቃሪር እብ ተውሳክ አፍሀመው። እሊ ለፈግረ ተቅሪር ሕኩመት አውስትራልያ ደውለተ ሐርብ ቅጣዕ ቀዘ ምን ለአነብት እተ ሐልፋ 5 ሰነት አስክ እስራኤል ትወድዩ ለዐለት ተስዲር ጽዋር ልግበእ ወሙፈጀራት ከምሰል አብጠረቱ እብ ትሉሉይ ዲብለ ሸርሕ ዲቡ ለዐለት ወክድ ቱ። እሊ ልሸረሕ ለህላ ተቅሪር ምን ኬንላ ለልትሀየብ ለጸንሐ ሸርሕ ለሀላ ሕቡዕ አጀንደት ለወፈድሕ ከምሰልቱ ልትሐበር ህላ። እብ ጀህት ብዕደት ሕኩመት ውቅል ሆላንድ ለሕኩመት ከፈፍል ጣኢራት ሐርብ እስክ እስራኤል እግል ትንዳእ ለከስስ ቀራር ተሕቂቅ እግል ልግበእ ዲቡ ቀረረት። ለሕኩመት እሊ ቀራር ለሓለፈት ከፈፍል ጣኢራት ቃኑን ደውለታ ዲብ ከከይድ መዋዲት እግል ኢልውዓል ምን ለትብል ፈርሀት ከምቱ ልትሐበር ህላ። ብዝሓት ድወል ምውዳቅ ጸሓይ እስራኤል ዲብ ቅጣዕ ቀዛ ዲብ ለትወድዩ ለዐለት ህጁም ሻምል ከሳር አዳም ዐባይ ለጀሬ ዲቡ ለዐለ እዋን ዲበ ደውለት እብ ብዝሒ ለነድአሁ ጽዋር ለአተላልያሁ ከምሰል ዐለያ ልትሐበር። ቡልጋርያ F-16 ለሰመያ ሐዳይስ ጣኢራት ሐርብ ዮም 3 ኦክቶበር ምን አሜሪካ ትከበተት። ለመከበተት እለን ጣኢራት ሐርብ አተላላይ ናይለ ሰነት 2019 ምስል አሜሪካ ለፈረመቱ ናይ ስናዐት ሩስያ ላተን ጣኢራት እግል ትበድል ቅዋት ጀዋ እግል ተደቅብ ለአመመ እብ 1.25 ቢልዮን ዶላር ለዐለ እትፋቅ ቱ። ቡልጋርያ እተ ሐልፈ አውርሐት አብሪል ወጁላይመ ክልኤ መረት ጣኢራት ሐርብ ከምሰል ትከበተት ልትአመር ህላ። ለደውለት አስክ ደንጎባ 2025 እብ ዓመት ሰማን ጣኢራት ሐርብ ምን አሜሪካ ከምሰል ከበተት ተቃሪር ለሐብሮ። ቡልጋርያ እግል ጣኢራት ሐርብ ሰነት 2023 እግል ትንሰእ ስታት ምንመ ዐለ እግላ፣ እብ ሰበብ ገሽለት ኮቪድ 19 እት ሰነት 2025 ከምሰል ዐየደቱ አው ከምሰል ዐዴቱ ልትሐበር። ናይ ደንጎበ ኸበር። ርኢስ ዶናልድ ትራምፕ ወርኢስ ውዘራእ ማርክ ካርኒ እታ ትመጽእ ሳምን ዲብ መዲነት ዋሽንግቶን ህድግ ትጃረት እግል ሊደው ከምሰልቱ ልትሐበር ህላ። ለህድግ ፍንጌ ከነዳ ወአሜሪካ ዲበ ለሀለ ሐዲስ ዕላቀት እቅትሳድ ወአምን ናይ ሕበር አውለውያት ለረከዛ እግል ልግበእ ከምሰልቱ መክተብ ርኢስ ውዘራእ ከነዳ ዲብ ለአፍገረዩ ሸርሕ ሕቡር ህላ። ርኢስ ትራምፕ ዲብ እተይ ፈርያት ከነዳ ቅሩር ለጸንሐ ጀማርክ ዲብ 35 ምእታይት እግል ልወቀሉ ከም ቀረረ ምን ሰልፍ ወሬሕ ኦጎስት 2025 ዲብ ፍዕል ከምሰል ወዐለ ለልዘከር ቱ። ከነዳ አሰር እትሓድ ኡሮባ ወመክሲኮ ለዐቤት በዐል ሸሪከት ትጃረት አሜሪካ ከምሰልታ ተቃሪር ለሐብሮ። አርእስ አኽባር እንደ ደገምነ ንሳረሕ ምንኩም። እት አቅሊም ምግብ ፈዳብያን ሙደርሲን ጃኢዛት ተህይበው። እት አቅሊም ምግብ እብ ኪደት ቃኑን ትራፊክ ለሸከይ ዐረባት ቅራመት ገብአት እተን። ዲብ ሙዴርያት ስኔ ወሻምብቆ እግል ሕጉዛም ጀሃት ሰዳይት አላት ምህሮ ገብአ። አውስትራልያ ከፈፍል ጣኢራት ሐርብ አስክ እስራኤል ትነድእ ከምሰል ጸንሐት ተቃሪር ፈድሐ። ቡልጋርያ ሐዲስ ጣኢራት ሐርብ ምን አሜሪካ ትትከበት። ወርኢስ ዶናልድ ትራምፕ ምስል ርኢስ ውዘራእ ከነዳ ህድግ ትጃረት እግል ሊደው ከምሰልቱ ልትሐበር ህላ። እግል ዮም ምሴት ለዳለ አኽባር ቀበት ዐድ ወኻርጅ ዲብ ለታምም ለብጀት እግል ሳረሕ ምንኩም ቱ። ምስል ለተሌ በርናምጃትና ምሴት ኬር።